ນອີກ. ໂອ້ ວ້າວ. ຮອດແລ້ວເດີຕຸ້ຍ ຕຸ້ຍແກງເຫັດບໍ່ຈັກຕຸ້ຍ. ໄປໄຂປະຕູ ໃສ່ໄປໄຂປະຕູຊິໄດ້ບໍ່? ໄຂປະຕູກໍບໍ່ໄດ້ ເສັດ. ອຶບ ມາເລີຍ ມາເລີຍ. ສະບາຍດີພໍ່ແມ່ພີ່ນ້ອງ ມື້ນີ້ສາວຮຸ່ງອອກມານາເດີ ຊິຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ຊິມາຣີວິວນາໄຮ່ໃຫຍ່ເລີຍພີ່ນ້ອງເອີຍ. ພໍ່ເພິ່ນເຮັດນາໄຮ່ໃຫຍ່ສາມໄຮ່ບໍ ຫຼືວ່າຈັ່ງໃດ ສາວຮຸ່ງກະບໍ່ໄດ້ອອກມາເຮັດຫຼາຍ ຕັ້ງແຕ່ພຸ້ນ 2 ທິດກ່ອນແລ້ວເນາະ. 2 ທິດກ່ອນແລ້ວ ສາວຮຸ່ງກໍບໍ່ມີເວລາອອກມາຣີວິວ ມື້ນີ້ກໍເລີຍຊິມາຣີວິວໃຫ້ເບິ່ງ. ນີ້ ຖຽງນາ ຖຽງນາກະສ່ຳຢູ່ບ້ານຫັ້ນແຫຼະພີ່ນ້ອງ. ທາງເສັ້ນດຽວກັນນີ້ກະ ໃນເຂົ້າໄປນີ້ກະຊິເປັນບ້ານເນາະ. ຕອນນີ້ກໍກຳລັງຍ່າງລົງໄປໄຮ່ນາເນາະ ຍ່າງຕາມທາງແມ່ ໄປລະ. ນາໄຮ່ໃຫຍ່ ໃຫຍ່ກໍບໍ່ໃຫຍ່ປານໃດ ຄືຈັ່ງວ່າຫວ່ານແລ້ວບໍ່ ຫຼືຈັ່ງໃດນີ້. ເບິ່ງນ້ອງເດີ ຕົກຄັນແທນາຊະເດີ. ໂອ້ຍ ດົງອ້ອຍເຮັດຕົ້ນມ່ວງ ພໍດີເລີຍ. ລາວຄືບໍ່ເຮັດຄັນຢູ່ພີ້? ໂຫ ຈັກໝື່ນນີ້ ມາຫຍັງອັນນີ້? ບໍ່ ຖູປ້າລຸງນະແມ່ ເອົາ ຖູອ້າຍນ້ອງ ຖູ ຢ່າພ້າວແປັບໜຶ່ງ ຖູ ເອົາເລີຍ ຢຸດ ຖູ ຖູ ງາມພ້ອມກັນ. ເອີ ມາຫຍັງ ຢ່າລົງຫົວສັກກະເດ. ສະຫວ່າງ ມາຫຍັງອັນນີ້ນະ? ເຈົ້າມາຫຍັງ? ເອີ ໄປຈັບໄອ້ອ້ວນ ຜູ້ຊິຕົກຄັນແທນະ ມັນສູງນີ້ ຢ້ານ ຄ່ອຍໆ ຄ່ອຍຍ່າງ. ລະຫວ່າງ ໂອ້ ມຶງຄືບໍ່ຖາມລາວຊະ? ຊິຫວ່ານແລ້ວລະວະ? ມື້ວານເຫັນລາວຫວ່ານພຸ້ຍ. ນີ້ນາໄຮ່ໃຫຍ່. ຣີວິວເນາະ ກ້ອງກໍບໍ່ຢາກແຈ້ງປານໃດ ມັນຄ່ຳ ແລ້ວມັນກໍຢາກອັນນັ້ນ. ຄ່ອຍຍ່າງເດີ ຄັນກິ້ງລົງຄັນນີ້ບໍ່ໄດ້ຊ່ອຍໄດ້ເດ້. ໄປຍັງ ປ້າ ນີ້ຍຸງນີ້ເລີ່ມມາແລ້ວນີ້. ໄປແລ້ວ. ເອີ ຈົກປາກລະບາຍຂີ້ດິນ ມືຕິ. ໄປໂຮງຄັນດຳໃຫ້ນີ້ ມັນກໍຊິດຳຢູ່ບໍ່? ໄຫ້ກ່ອນແລ້ວຈັ່ງດຳ ໄຫ້ງາໆກ່ອນ. ເອີ ໜ້າຊິຫວ່ານແລ້ວແຫຼະ ເຂົ້ານີ້ ຫຼືວ່າແນວໃດ? ເອີ ຫວ່ານແລ້ວນີ້ເດ້ນີ້ ຄືຫ່າງແທ້. ເອົາໆ ຢູ່ເທິງຫັ້ນແລ້ວ ຢ່າລົງມາ ຊິຕົກໃດ໋. ຄືບໍ່ເຮັດເບິດເລີຍວະ? ເອົາໄວ້ໃຫ້ອ້າຍອ້ວນດຳ. ເອົາໆ ໄປຢຽບເຂົ້າເຮັດຫຍັງເອີ? ມັນຊິບໍ່ງອກ. ຊິບໍ່ງອກ. ລາວວ່າລາວຊິຫວ່ານໄປເລີຍ ຊິບໍ່ດຳ. ນາໄຮ່ໃຫຍ່ ຊິໄດ້ ປີນີ້ປີແລກເນາະ ບໍ່ຮູ້ວ່າຊິໄດ້ຫຼາຍປານໃດ ຊິໄດ້ຈັກສອບ. ລອງເຮັດເບິ່ງ. ບໍ່ລົງກໍຍັງ ເຂົ້າ ມັນມີເຂົ້າຢູ່ ພູຍເດີ. ມາເດີ ມາເດີ ຢ່າລົງໄປເດີ. ເດີ ພາກັນເມືອເດີ ດູ ລົງເມືອກ່ອນເດີ. ໂອ້ຍ ພະລາດ ເກືອບຕົກແລ້ວ ຕົກຄັນນາແລ້ວ. ເຮົາບໍ່ໄດ້ດຳນາແລ້ວ ເຮົາຊິຫວ່ານນະເດີ. ດີໃຈບໍ່? ບອກຕົວເອງ ໃຫ້ກະຈູດ ຈູດອັນຂອນໄມ້. ຫຶ? ໄປໃສ? ໄປຜູ້ດຽວລິບໆ. ເດີ ເອີ ມາເດີ ມາເດີ ປ້າ ປ້າເມືອ. ໂອ້ ໄຮ່ຕົ້ນຂາມ ຕະກີ້ເປັນໄຮ່ນ້ອຍໆ ໄຮ່ສາມໄຮ່ນີ້ເດ້. ກວ່າແລ້ວສາມໄຮ່ ໂຕນີ້ ໂຕນີ້ສີ່ໄຮ່. ປ້າ ລະເອົາລົດຂຶ້ນ ສູງກະດອກຄັນກະ ບໍ່ແກ່ເຂົ້າແລ້ວ. ເນີ ເມື່ອຍນະ ຫຶກຫາກ ຫຶກຫາກ. ອີຫຍັງນະ? ອີຫຍັງນະ? ຜີບ້າ. ກັບແກ້ ກັບແກ້ ກະໂປ ກະໂປ ກະເປ. ກະສ່ຳເຄິ່ງໜຶ່ງແລ້ວນີ້ ມັນຄ່ຳລະ ປະ ເມືອບາດນີ້. ມາຣີວິວໄຮ່ນາໄຮ່ໃຫຍ່ເນາະ ລວມທັງໝົດກະສາມໄຮ່ ເຈົ້າໂຮງກະຫັງກະຊິເຫັນນີ້ແຫຼະພີ່ນ້ອງ. ກະເມືອກ່ອນ ຄ່ຳແລ້ວ. ນີ້ ໄຮ່ນາໄຮ່ໃຫຍ່ເນາະ ກ້ອງຫຼັງນະມັນບໍ່ຄ່ອຍແຈ້ງປານໃດ. ອັນນະ ໄຮ່ທີໜຶ່ງ ໄຮ່ທີສອງ ໄຮ່ທີສາມ ສາມໄຮ່ພີ່ນ້ອງ. ເຂົາເຈົ້າເອົາໄຮ່ 5,000 ໄຮ່ໜຶ່ງນະ 5,000 ບາດ. ຈະເປັນໝື່ນປາຍເນາະ. ແລ້ວກະເຮັດນາ ເຮັດນາຫວ່ານເອົາ ຫວ່ານແດ່ ແລ້ວກະດຳເອົາແດ່ບໍ່ ຫຼືວ່າຈັ່ງໃດເນາະ ສະຫົງກະຍັງບໍ່ຮູ້. ໄປ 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 ຢຽບມາ ມາ ມາ ໄປເດີ ເຂົາຊິເມືອແລ້ວ. ເມືອ ເມືອ ຄ່ຳແລ້ວ ໄປ. ດື້ນີ້ບໍ່ແມ່ນຂອງເວົ້າ ບໍ່ແມ່ນຂອງງ່າຍ ດື້ ສຸດຍອດໄປເລີຍ. ມາ ມາ ນ້ຳ ເອີ ນ້ຳ ນ້ຳ ນ້ຳ. ເອີ ດ່າໃຜ? ບາບ ເອີຍ ບາບ ໂອ້ຍ ຕາຍແລ້ວບາບ. ລຸກ ລຸກ ບໍ່ເຈັບ ລຸກຂຶ້ນ ຍັງຄ້າງ ຈົ່ມລົງ ລຸກ ຄ່ອຍຍ່າງ. ເຮັດເອົາຊື່ໆ ຢາກໃຫ້ໝູ່ໂຈມລຸກນະ ບໍ່ລຸກເອງ ນອນເມບຢູ່. ວັນນີ້ສາວຮຸ່ງກໍຊິເມືອແລ້ວ ສຳລັບຄລິບນີ້ກໍຂໍຈົບໄວ້ພຽງສ່ຳນີ້ເນາະ ກັບອັນຄລິບຣີວິວໄຮ່ນາໄຮ່ໃຫຍ່ເນາະພີ່ນ້ອງເນາະ. ຄ່ຳແລ້ວ ມື້ບັດນີ້ກໍຝົນກໍຄືຊິຕົກ ຄຣຶ້ມໆ. ນີ້ເປັນແນວໃດ? ປ້າຕຸ້ຍກໍອອກມານອນຢູ່ນາແລ້ວ ນອນຢູ່ບ້ານສະໜຸກສຸກຄາ ບໍ່ໄດ້ສູບນ້ຳເນາະ ອອກມານາແລ້ວໄດ້ສູບນ້ຳພີ່ນ້ອງ. ປີນຂຶ້ນ ອາເລັກ ປີນ ປີນໃຫ້ຊູເລີຍ. ເອົານ້ຳໃຫ້ນ້ອງກິນແດ່ເດີອ້ວນ. ນ້ຳແລ້ວກໍປີນ ໄປ ໄປກິນນ້ຳປະ. ເລ່ນຫົງ ເອົາຕົ້ມງົວໄປໃຫ້ບໍ່ໄລ່ ເອົາມາ ມັນກໍວ່າຄັນວ່າງົວມັນກະໂດນ ກໍຄືວ່າຕົ້ມກິນເອງ. ງົວມາແຕ່ໃສ? ເອົາງົວຄືນ ມຶງບໍ່ເຫັນກູເອົາຊີ້ນມາເຕັມກະຊາມ ມຶງບໍ່ໄດ້ໃຫ້ເງິນນະ. ເທົ່າໃດ? ຮ້ອຍເທົ່າໃດ? ງົວຕາສົ່ງ ງົວມັນແທ່ນມັນກະໂດນ ດຽວມາຕົ້ມ ຄືບໍ່ແມ່ນຄືງົວຕາຍ. ຕຳປຶ້ ໄປ ໄປ ເມືອ ເມືອ ຖ້າເດ້ ກູປີ້ງນະ ບໍ່ ເມືອປີ້ງ ແບ່ງໃຫ້ຊາວແກ່ນ ແລ້ວກໍຊິປີ້ງເລີຍ ປະ ປະ ອ້ວນ ໄປລູກ ໄປ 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 ຊິເມືອປ້າເລີຍ ຄ່ຳແລ້ວປະ ລຸງຫົງເດ້ ຊິບໍ່ໄດ້ມີໃຜຍັງເຮັດກິນ ມັນກໍຂຶ້ນມາຈະໄປອືດຊວນ ເພາະວ່າມັນກໍໄຖນາ ເພື່ອເພິ່ນວ່າຢ່າງໜ້ອຍດຽວ ເພາະວ່າເອົາຢູ່ຕັ້ງແຕ່ເພນຜູ້ແດດມາແດດ.